ສະບາຍດີພີ່ນ້ອງ ທັກທາຍສະບາຍດີຍາມແລງໆ. ຕອນນີ້ເຮົາກໍປິດໂຮງສີແລ້ວພີ່ນ້ອງ ຄ່ຳແລ້ວ ສີບໍ່ແລ້ວຊ້ຳ ເພາະວ່າຊ່ວງປະມານຕອນເພນ ໂຮງສີມີບັນຫາ ນະ ເພິ່ນໃຫ້ທອນມາແປງໃຫ້ ເພື່ອໄດ້ສີກໍ 2 ໂມງ 3 ໂມງ ເຮົາກໍສີແລ້ວແຕ່ກະສອບ ຫ້າສອບພີ່ນ້ອງ ຍັງເຫຼືອເຂົ້າຢູ່ສາມສອບ. ເຮົາກໍຊິເມືອສົ່ງຢູ່ໃນບ້ານ ແລ້ວກໍ ໄປ ຊິພາໄປເບິ່ງອ້າຍບາງເພິ່ນເອົາເຂົ້າໄປຕາກຢູ່ໃນເຮືອນພີ່ນ້ອງ. ເຂົ້າເຈົ້າເພິ່ນຕາກ ເຂົ້າເຮົາບໍ່ແມ່? ຕອນເຊົ້າ ເຂົ້າເຈົ້າເກົ້າສອບນີ້ເພິ່ນຕາກແລ້ວ ເອົາເຂົ້າໄວ້ໃນໂຮງສີແລ້ວ. ດຽວຊິໄປເບິ່ງ ຕອນນີ້ລາວກຳລັງເທເຂົ້າ ເຂົ້າໜຽວພີ່ນ້ອງ ເພາະວ່າເຂົ້າເຮົາມັນຝົນຮຳ ມັນແຫ້ງບໍ່ຄັກເນາະ ເຮົາກໍຕາກຕູ້ໄວ້ກ່ອນ. ເມືອໄປອາດຊິກິນເຂົ້າເລີຍ ເຮົາບໍ່ໄດ້ກິນເຂົ້າຊ້ຳແຕ່ເຊົ້ານະ ຄາແຕ່ຂຽນ ຂຽນບັກຫຼາຍໜຶ່ງ. ເຈົ້າເອົາສອງສອບ ເພີ່ມເຂົ້າເຫຼືອ ເຂົ້າໜຽວກໍ 33 ເຫຼືອ 30 ເນາະ ເຫຼືອ 30 ສອບ ເຂົ້າໜຽວ ເຂົ້າຕວຍ ສຸ່ມຢູ່ບໍ່? ເຂົ້າໜຽວ ເຂົ້າຕວຍ ຕູ້ໂຕນີ້ໄປຫາຂອງເກົ່າເລີຍ ປວກກິນເບິດ. ຕູ້ໃດນັ້ນນະ? ຕູ້ນະ ຕູ້ເຮົາ ຢູ່ເທິງເຮືອນນະ. ເອີ ຕູ້ຕົວເຮືອນຫຼັງເກົ່າ. ນັບໄປອີກແດ່ ສະພາບ. ຍາຍເຂົາຢູ່ ນີ້ເທົ່າໃດວະ? ຈັກແລ້ວ ເອົານີ້ ເອົານີ້ ມັນກໍເປັນຄາຍຄວາມຊື້ນ ຂອງມັນບໍ່ໄດ້ປຽກເນາະ ບໍ່ໄດ້ປຽກເນາະ ເທາະແຕ່ວ່າມັນແຫ້ງບໍ່ຄັກຊື່ໆ ມັນຊື້ນ ມັນຊື້ນ ເຮົາປົກໄວ້ຫັ້ນເດ ປົກໄວ້ ເຮົາເອົາຜ້າປົກແລ້ວມັນເກີດຄວາມຊື້ນ ມັນເປັນເຫື່ອເປັນນ້ຳ ເມັດເຂົ້າ ເຂົ້າໜຽວ ຮາດ 30 ສອບ ກິນເບິດບໍ່ 30 ສອບ? ປີກາຍນີ້ເທົ່າໃດປີແທ້? ເຂົ້າລວມເບິດປະມານ 30 ນີ້ແຫຼະ. ຈັກສອບເດ? ປີກາຍນີ້ໄດ້ເຂົ້າບໍ່ໄດ້ຫຼາຍ ໄປເມືອໂຕເນາະ ສົ່ງເຂົ້າກ່ອນ ຄ່ຳແລ້ວ. ຫາໜຶ້ງເຂົ້າເຮັດຢູ່ເຮັດກິນ. ລົມໆ ຊິໜາວໆ ເດີ. ພີ່ນ້ອງ ສົ່ງອີກເຈົ້າໜຶ່ງ ແລ້ວກະສົ່ງຫ້ຳນຳ. ບໍ່ໄດ້ຖ່າຍບັນຍາກາດສົ່ງເຂົ້າແຕ່ເຫິງເລີຍພີ່ນ້ອງ. ຕັ້ງແຕ່ຍ້າຍມາຢູ່ບ້ານຫຼັງໃໝ່ ບໍ່ໄດ້ຖ່າຍເລີຍຄລິບສົ່ງເຂົ້າ ເພາະວ່າບໍ່ມີໃຜ ເພາະວ່າຖ່າຍໃຫ້ ເດັກຢູ່ໃນບ້ານເດ້ ຖ້າເຂົາມາກໍບໍ່ມີໃຜມານຳ ກໍເລີຍໄດ້ມີຕາກ້ອງ. ຊິເມືອບໍ່? ຮະ? ບໍ່ ຊິເມືອບໍ່? ເມືອໂລດແຫຼະ ແມ່ຊິໄປສົ່ງໃຫ້.